हेलो हाय मु आपण मानकर क्यूट वर्षा आपण मानक स्वागत करुछि मो यूट्यूब चैनल वर्षा 923 को। तो चलते देखा नुनु बेटू कौन करुछि जानी से एवं शुई। तो चलते ताको डाकिबा। चलो देखंतु नुनु बेटू शुई जाइछि। बाबा उठ दीदी आसिले। जमा उठू नहीं। कौन करिबा आइडिया ताको चॉकलेट दे ठकी दो आज। बाबा चॉकलेट नियो चॉकलेट। चॉकलेट नियो खाई दो खाई दियो प्लीज बाबा प्लीज खाई दियो चॉकलेट बाबा प्लीज। सॉरी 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 काटो जो बाबा काम चॉकलेट खाई दियो चॉकलेट खाई दियो। आसो जीवा बुलिबा को। मते मारोनी प्लीज बाबा उठ नियो चॉकलेट तुम आनी तुम चॉकलेट आनी आस आस जीवा आस खाइबनी आ कौन खाइब कह समस्त कह दियो कौन खाइब बाबा कौन खाइब कौन खाइब आ काटिल
ଟଙ୍କାଟାରେ ଚଳି ଦିଅ ପ୍ଲିଜ ବାବା। ତମକୁ ନେଇଯିମି ତାଙ୍କ ଦୋକାନକୁ, ତମେ ସବୁ ଖାଇବ। ଖାଇବ ନା? ଖାଇବ ଆଉ କାହାକୁ ଦବନି? ହଉ ଚାଲ ବାବା, ଆମେ ଏବେ ଯିବା ଦୋକାନ। ବାବା ଯିବା ନା ଦୋକାନ? କ'ଣ ଖାଇବ ଦୋକାନ ଗଲେ? କ'ଣ କୁରକୁରି? ତତ ଖାଇବ? କୁରକୁରି ଖାଇବ? ହଉ ଆଉ କ'ଣ ଖାଇବ? ବାବା ମୋର ନିଦରୁ ଏବେ ଉଠି ପଡ଼ିଲେ। ବାବା ସମସ୍ତଙ୍କୁ ହାଏ କରିଦିଅ। ହାଏ କରିଦିଅ ଟିକେ। ହାଏ କରିଦିଅ। କ'ଣ ଦେଖିବ ବାବା? ବି ମାନେ କ'ଣ? ବି ଦେଖିବ? ହଁ ମତେ ଏବେ ଗୋଟେ ପପି ଦିଅ। Oh my god, ତମେ ବି ଦେଖିବ? ହଉ ହଉ ତମେ ଏଇ ଟଙ୍କାଟା ଅଛି ଖାଇଦିଅ, ତାହେଲେ ତମ ପାଇଁ ପଛରେ ମୁଁ ଆଣିବି। ସମସ୍ତଙ୍କୁ କହିଦେ ନା, ତାପରେ ଯାଇକି ବି ଦେବି। ବାବା କୁହ ସମସ୍ତଙ୍କୁ ମତେ ଢେର ସାରା ଭଲ ପାଇବା ଦେବ, ଢେର ସାରା ଲାଇକ୍ ଦେବ, ଢେର ସାରା ସବସ୍କ୍ରାଇବ୍ କରିଦେବ। କହ ବାବା। କହିବନି? ଦେ କ'ଣ ଦେ? ତ ସମସ୍ତେ ଦେଖିଲେ ନୁନୁ ବେଟାକୁ ମୁଁ କେମିତି ଡାକିଲି, ଆଉ ସେ ବହୁତ କାନ୍ଦିଲା ବି ମୋ ବାବା। ଆଉ ତ ମୁଁ ଏବେ ରହୁଛି। ଜୟ ଜଗନ୍ନାଥ। ନେକ୍ସଟ ବ୍ଲଗ୍ରେ ଦେଖା ହେବା। ଟାଟା ବାଏ ବାଏ, ସି ୟୁ।